ሰበዩ። ማውዝ ዲበዴነ። ይኸው ታገሉኒ። ሰምሰረት ታይሰኒ። ባዕላ ቀልባሪ ለበራ ኣታሊ። ስያሓት ሓዋላ ከሽከሽ ሊበልባላ። ብዓቀን ልታረ ዕሽት ውሕዋር። ዕዳይ ወስመያት ኤማት ለውቀት ወሐያት። ሃዊ ወባካቱ ማሕበር ዋትጋማቱ ኣጽሞር ወጀኒቱ ረቢ ነርኤኒቱ። ሻማት ልብ ራሕመቱ ስራይ ግልአመቱ። እጅግ ዋጣሚቶ ትጉም ሓካኪቶ። ኣሳ ክርክሪ፣ ኣሳ ክርክሪ፣ ኣሳ ክርክሪ፣ ኣሳ ክርክሪ፣ ኣሳ ክርክሪ፣ ኣሳ ክርክሪ፣ ኣሳ ክርክሪ። ማሻአላህ ወተባረካላህ። ሐተ በስ ሰፈር፣ ሰፈር በኪት እንዴ ተሳፈርኪ ገለ በስ ኸይራት ብመጸኪና። ሰፈር የምን በዲሩ ማ በኪቱ። ወቅዱም የሳናሕ ልብየ። አርድ እት ወቀት ሰን መጸኩ። ክስራ፣ ሸወየት ዕፉን፣ ወብርጭቅ። ማሻአላህ ትትፈከሪ። አዳም ገለ እብ ክስራ፣ ወገለ እብ ብርጭቅ፣ ወገለ እብ ሐሊብ መጽኤኒ። ማሻአላህ፣ በስ ሐረበውኪ ጸጋያም ቶም በስ። ጸጎት ምን ልብሉኪ? ደላ ርእየኒ፣ ጁብከት ወለት ዕስማን፣ እሲት ሐዳር፣ ለትካፍል አክያር፣ ኢተክፉና እታ፣ ሰና ሐሩባ ቤሎ። ወቦሮቱ ከናዩ ተረፍዐ ከመጽኤኒ። ሐዳር ለካፍል አክያር ቤለው ሐልቶ፣ ምጁብከት ወለት ዕስማን። ጁብከት ወለት ዕስማን ልብሉ ዐለው ቤለኪ። እንቲ ልስሜቻ ፈክን ንጫቃዕ ክምናይ ሄይ። ጠባይ ምስሜት ልጫቃዕ። አና ዲ አብያ ሐዳር ትበይ አምሰልኮ። አረ ልያ ብየኒ፣ አብያ ሐዳር ተአምር ባላት ባት። እንተ ፈክን ተራቀምኪ። ጁከት ወለት ዕስማን ምን ትልብ ህያብ ይትሰመ ቤሌኪ። አባይከ፣ አባይከ ሐልቶ አባይከ ይልሀብ። እለ እንቲ ጸጋይት ምን ገእኪ ተትሄዲነ ህሌኪ። እለ ንሕነ ክስራ ንበልዕ። ከተሐምድም ህሌኪ። በጫቅል ወተተካፍል ህሌኪ። ሹክረን በል ወረቢከ ሐምድ። አልሐምድልላህ ሐልቶ አልሐምድልላህ። ሚድ ለደአል ወላ ያንዲን ትረስዐኪ ይመስለኒ። አነ ንወሱ እበ ሰፈላለ ህጅኪ እት ሓለት ይዓልከ ሐልቶ እየ። በስ ሳምሒኒ አነ ላት በስ እደለከ ዐልከ ሐልቶ ምን ገብእ ህሌኪ? እደለከ ዐልከ። ደአል ወበጫቃል ፈንትዩ ሕልብየ። እንቲማ ሑድ ልእኩትኪ ሀለ ቀጠርኪ ምን ገብእ። ማሻአላህ ወተባረከ። አናመ ለከውቼ ምን ትለከ ዲቤ ወኢንሻአላህ ሔሳስ ገብእ። ፍንጭጭ ወዓንደል ሶማል አከውት። ስብሓልተ ኬን በልክን ይበሊኒ። እለ ላቱ በስ ግል ዐደዮ ግል ከሲሜ ልግባእ። ኬን በልምኛ ዓንደል ፍንጭጭ። ከመይ ይበለኪ? ሰብር እንደ ወደየኪ ለተሄበተኪ እግል አግንዒ። ሀብሀብ ኢትበሊ ገዳምኪ። ረቢ ወደይኮ እት ለተሐተፎት እሊ። እዛ አነ ሰኣል ሰአልኮ ሚ ቤልኮ ብዕድ። ወሐር እንቲ እክል ሄባይት ወሴምዳይት እንደ ገአከካ እክል ልትታከ። አዳም እምንየት አስነ ወቀልቡ ግለት አምረካ፣ ምነ ህለየት እግሉ ንድል አብልትካ። ወእንታማ ክም ብዝሕት ወዐባይ ትርእያሉ። ከነ ዝሐልተ ምእኪት ተሃጌከ፣ በስ አነ ንየቼ ተሃጌከ፣ ሔሲ ሰበት ዐለት። ሐምዱ ወፈከ አዳም አምር እንደ ኢኮን፣ ስተን ለጸመርኪ፣ ሕልብየ፣ እንቀዋቅሕ፣ ወክስረ እግል መንሱራ። ገበይ ረቢ፣ ገበይ ረቢ፣ ገበይ ረቢ ሐልቶ። በስ እሊታት፣ እታት፣ እታት በስ ሕልብየ። እሊ ክስራ ናይ መንሱራ ትቴ። አየ። ወለ እንቀዋቅሕ ግድም ግዲ ልሰበር ምን ክደገፊ። ማሻአላ፣ ማሻአላ፣ ገበይ ረቢ። እለ በስ እታ ትግባእ፣ ስታ ትግባእ እንቲ። አነ በስ ለሐልቶ ላም ዕንደት ገይስላት በስ ዐገብ ወዴኮ። ግላ ጀኒታም ሐለዋት ወባስከዊት ግል እንዳ ዐለት እየ በስ አምዕልየ ጸልመት ላም ዕለሃ ላቱ በስ። ሰልማ፣ አደ ሰኒ መጸኪ። እምበለ ሸፋግ ወለ ሀላፍተ በሪአት እንቲ። እድንያ ሀብ እታ ወንሰአ። ሰበር እግል ሰብ ሱግ መሐገዞም እንደ አመረው ገሌታይ ንድእ። ወሰብ ሱግ የኒ መሐገዝ ሰበር እንደ አመረው ገሌታይ ንድእ ምን ለብለቶም። አይዋ። ስብሓንላህ። ዓጃይብ። ጠይብ። ደሓን በል በይንከ ሳቅ በረጋ መንጋት። ለሀረብ ወለ ሰከይ ለና ዓም ክሜል። ህቱ ልትርኤኒ ከላ ስሕቃኒ ለዓም ያዝኑ ትብልክ። አ? ዓምከ ክሜል ሳካ? ሀረብ ምን ልብሉከ ይኒ። በርጣጣ ወደ ምን የበስ። ከጅነ። ዓመካ ክሜል እብ ጦል ወብዕርዱ ሰከት ትብለና ህሌከ። እሊ ህገ ቀይርተ። ኬን በላ ጠየቡከ። ከአነ እለ ምዶል ሐሴኮ። ሀረብ ጣደ ርኤኮ በስ አነ ያ ጀማዐት። ቆል ትግባእ እትከ ልጅና ኢለ። ከማን አስከዩ። ምን የሰከ። ዶል ለደመነኒ ቤሉታ። ክማ ድግ ለሰሮት ራክበቱ። ፍርግናት ወደ ምን የብለከ። ውሽ፣ አማኑ ተትገበይ ሀለ። ሰማዕከኒ? አነ ይነ ምን እናሰከ መስሌኒ። ያ ዓም ያሲን ያ። ከፋ አማኑ ገባለ። አነ ደመንኒ ቤሉ ወደመንኒ ምን እብሉ እምበር ወልደ አነ። ሐረ አነ ምዶል ዲብ ረገበት ደመንኒ ቤልኩ ዓም ያሲን። ምትገብይቱ። ጃርብ ጋልብ ትልብሎ። ዳይት። ደማነት አግሩሽ ቀላል ኢኮን። ሐረ አቡከ ክሜል ከም ዶር ጣል ማሙቱ። ሰማዕከኒ? አነ ህዬ ኖስ እንተ ገብአከ እቼ እንዲ ኢኮኒ፣ እትል ደበና መክሐዳ ወመትበራይ አይ ነፈር ኢደመን። ያ ዓም ያሲን፣ እግል ረቢ ከትሃጌ። እለ ዓም ክሜል ኢኮ፣ በስ አከየ ኤማን ሀለ ዲቡ። አደ እንተ ዐሌከ ለምን ደመንከኒ፣ ምን አቅሰት ምንከ እስከ? ክም ባል ዐክስ ሐቂ ቤላ ሐሽል። ሰማዕከኒ? ልሰ፣ ልሰ፣ ልሰ ሀላ እግልከ። እብለ ተጃረት እለ ክም ነጅሐከ፣ ወረአስ ማል ክም ወዴከ፣ ወስልፍየትከ እት ወቅተ ክም በለስከ ለዶር እለ ትትሃገየ ልሂገ አለ። አብሽር ያ ዓም ያሲን፣ እብ ሰበብዬ ላቱ ፈርደት ብላይከ ክር ርእሱ ብዴን ኢትጠበጥ። እብል ስታት ልእሉ እፍጉር ሀሌኮ፣ እንታ ወለመውል ኩልኩም ግለ ራይሐኩም ቱ። አብሽር። ክም ርኤና፣ እለ አዳፋረሶት እሊ፣ አነ እምኑ ይሀሌኮነ። ሰማዕከኒ? ተርድ። ክም እለ ማልሃይከ ሼክ እሱቅ ግባእ። እንተ ሰለፈ ለተጀረ። አብሽር ያ ዓም ያሲን ለወዳይ ሰኔት፣ ለፈታይ ምስኪን። እግለ ራይሐካ ትብለከ፣ ዛቱ እግል ትትረያሕ፣ ለግሩሽ እግልከ እንደ ሀብኩ፣ እንተ ብእዴከ እግል ተሀቦም ቱ። ከላስ ሐቆ እለ ወዴከ፣ ኖስከ ዐቤከ፣ ወዲብ ካልእ ተዐዴከ፣ ወከላስ ሳለ ወሼክ እሱቅ ዐሬከ። ዓም ያሲን፣ ዓም ያሲን፣ ለሃመ እንደ ትብል ለሀበል ቤ። እለ መውል ለተርጀማታ፣ አነ ክር ርእሲ የእምራን፣ ምን ማለት? አለ ዳይድ ወልየ። እንተ ለስሜተ ወለተርጀመተ እንደ ኢጠምር ለመሳልሐ አመርከ። በስ እለ ብለከ። አነ በስ ክም ሰልፎ ወድ ከብድ ክልኤ ሰነት ክም ነስኡ ምንከ ብሖድ ሖድ ፐርሰንቴጅ እንደ ወደው። በስ እግለ አምር ወሰላም ዐለይኩም። አወል ለማወሎት ለልትበህል ሀለ ክመ ስሜቱ፣ በራምጅ አኬለሎት ወሰለፎት። እለ ምን ገብእ ዓም ያሲን እንደ ኢልትኬለል ዲብከ እግል ምግውሱ ይህሌከ ለአካነተ ጊስ ወቀትከ ትናፈዕ ብይ ትብለን ሻየ እንደ ሰቴኮ በስ እግል ጊስ። ከላስ እለ ገአት ምን ገብእ ረቢ ልስዴከ። ሰማዕከኒ? አየ። ህጅክ ኢትሕደ። ሽቁል ፍተ፣ ሽቁል ፍተ። አብሽር፣ አብሽር ዓም ያሲን። ሽቁል፣ ሽቁል፣ ሽቁል። መርሐባ፣ መርሐባ። ሐልቶ፣ አነመ ከም እሊ ናይክ እንደ ተሰለፍኮ፣ እግል እታጅር ሐዘ ህሌኮ። ሚ ከም ወዴኪ እግል ተአስእሊኒ፣ ወእበ ተጅሪበትኪ እግል እጊስ ሐዘ ህሌኮ። ሰልማ፣ አዋል አነ ብስሜት ሕቼ ተሰለፍኮ፣ ወእግለ እሰደ ህሌኮ። ወሐረ ሰልማ እንደ ተዐጠምኪ፣ እግል ተክስቢ ወትክሰቢ። ሐተ እለ ላቲ ትግብእ ዲባ፣ ሰኒ ዕንድቅት ህሌኮ እግል ተአምሪ። ይመስለኒ፣ እሊ ሽቅል መትዐጣም ወሀደፍ ሳብት ወመደጋግ ለአትሐዝዩ፣ ወእንቲ እለን አለብኪ በስ። ሐዘ ክእነ ኢትበሊ፣ አናመ ክምሰል እለ ሕትኪ እብ ስታት ሳብት ብግስት ህሌኮ። ምን እለ ተጅሪበት እለ እንደ ትበገስኮ፣ እግል ታጅር ሐዘ ህሌኮ፣ ሰምዒኒ ህሌኪ ወመንበረቼ እግል አስነ ሐልቶ። ክሰኒ ሚ እግል ትተጅሪ ተሐዚ ህሌኪ እንዴ? ክም እሊ ናይከ ሐልቶ። ምን መዲነት አስክ ሰበር ለአትሐዝዮም ዐፍሽ እንደ ነሰእኮ ዲብ በር እግል አዝቤ። ወምን ሰበር ሄኒ እግል ሰብ መዲነት ለአትሐዝዮም እንደ አምጸእኮ ዲብ መዲነት እግል እታጅር ሐዘ ህሌኮ። ኢቀባኪ ሰልማ። አዜ ህይ አሕድ እግል ነቡር። ብዕድ ተጃረት እለ ግንሕ። እለ ላተ በስ ሕርሳት። ረቢ ፍርሃ ሐልቶ፣ አርድ ረቢ ዋስዕ ቱ። ሕድ ኢነአበውርኒ፣ ነፈርተ ከቅስመቱ ረፍዕ ምነ። ህታ ህታት እንታ እት ሐተ አካን ዎሮ ነዕ ተጃረት ሰኒ ኢኮን። ምን ንትፈናተ ለሐይስ በስ። ክም ኢደ ምን ሐይሰኒ ሰኒ? እንተ ሕልብየ ሳልማ። ንዋይ ወደወርህ ምን ተሽት ሐይስ በስ። የብ፣ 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 ኬን ቤለ ምኘ ንዋይ ወደወርህ ህቱ አሽፍሩ ኩሉ እሲ ይቀድሩኒ ኬን ቤለ ምኘ። ላኪን ክም እሊ ናይኪ ከረ ሔሳስ ወትያብ እንደ አምጸእኮ ወቤጭ ወብርጪቅ ወክስረ እግል አዝበ ሐዘ ህሌኮ፣ እሊ ትልእሎ ቀድር። በትረ ተጃረት ሕርያን። ሽቅል ሐቆ ሐዜኮ ኩሉ ትክህሊ። ገለ ገብአት ዱሊት ዲብ እንተ ትጽንሐኒ ኢቲበሊ። ወሐረ እለ አና ፍክረት ሕቼተ ወዕውትት እተ ህሌኮ። ኢተአትባኪ ሰምንየ በስ። ሐቆ ማዲ። አዜ አነ ወእንቲ ዲብ ከደን ብራቅ ኢንትሃጌ። አዜ ለአወል ለግሩሽ እምላክ ሕደጊኒ። ሐረ ለግሩሽ ከም ጸባጥኮ ላኪን ለዱር ለሀ ንትጋሜ። አዜ በስ ለገበይ ለግሩሽ ሰለፍክ እበ እግል አስእሊኒ ሐልፍ። ወለቱየ፣ ግሩሽ እንደ ኢትጸብጢ ሳክት አደፋርስ ህሌኪ ሳልማ። አሰልፍ ስታይ ሽቅልኪ እዋድሕ አፍግሪ። እለ ላተ ደሐን ተ መሽክለት አለባነ፣ ሃሽም ኤታን ሽቅል አፍግር እግልዬ እብሎ። ወኤታን ሽቅል ክም አፍገርኪ፣ እክል አይ ግሩሽ ክም ተትሐዴኪ ተአምሪ። ማሻአላ ወተባረከላ። ዕልም ኖር ትቤ ላይ ኮን ለፈናን፣ እለ ዕልም ሃሽም በስ ነፍዔኪ። ማሻአላ በስ ነወርኪ። ሳልማ፣ አተንሳ ጀሪቲ በሊ። ወሓረ አነ እለ ፍክረት እለ ኖሾ አምጸክዋ። ወዕውትት እታህልይኮ። ወእንቲ ህዬ እብ እዳረት ዳሕየት ተአነብቲ። ወሐቆሃ ህዬኒ ህቶም ዲብ መዲርየት ነድኡክ ወሙዴርየት ዲብ ዞባ ወዞባ ዲባ ትከስሰ ጀህት ወክማ ጠለብኪ ምን ምዴርያትማ ትትካረጂ በስ። በሉ ባርከካ ሓልቶ። እለ ሸቅለት እለ ምን እለ ዮም በስ ግል ሓልፋ ይኮን። ዮም ግል አንበታት በስ አነ ላቱ። ሄራትና ተውበዕ ኪነ ማምግስኮ። ደሓን ዋዕልዬ። ደሓን ዋዕልዬ። ስምዓኒ ያሲን፣ እሊ በርናምጅ ናይለ ሰለፍየት፣ ያዕኒ ለእበት ፈናተ መአሰሳት ናይ ሕኩመት ወመሓብር ልትጋየስ ለሀለ፣ በስ እግል እለ አዳም ያዕኒ መራ ነፍዐዩ ማሻአላ ወትባረክ። ነፍዐዩ ሌጠ። እቡ እንተ ትናፈዐው፣ እግል አርወሐቶም ወአዳሞም ወመጅተመዕሆም ለገብአው ወደሓምቶም መመል። ወለሰኔት ለናዩ ያሲን፣ ለሰኔት ለናዩ እሊ በርናምጅ እሊ፣ እትለ ሬመ ወለትፈናተ አማክን ናይለ ብሩር አፍረዐት ቡ። አይዋ፣ አይዋ፣ ወለአዳም እንዳ አመረዩ፣ አንስ ወጠብዐት፣ ዕውር ወሐንኪሽ፣ ማጣም ናይ ሸቁል ለቡ ኩሉ እቡ ታጀረ፣ ከበር ብካ? ወላሂ በስ አማንካቱ፣ አማንካቱ ያሲን። አወል ህተ ለሕኩመት ያዕኒ ማሻአላ ወትባረከላ፣ እግለ ጠወሮት ናይለ አዳመ፣ በስ ያዕኒ ሑድ ወደይ ህሌት ለአዳም ኖሱ ምን ሰድያ፣ ለአዳም ምን ሰድያ ተሐተ ግስርት ይህሌት። ወእለ ፍርሰት እለ ኖሱ ያ ያሲን እተየ ትትረከብ። አብላ፣ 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 አብላ። እለ እተየ ትትረከብ፣ እተየ ትትረከብ። እብ ማል ወእብ ንዋይ ወእብ እንትል ሕሩይ ትራብ በሪእ በለቱ። ወእብ ከዳናት እንደ ሸቄት፣ አካን ሐርሶታት እንደ ፈትሐት እግሎም። እሚ ሰዴት ሐኩመት፣ እሚ ሰዴት። እሚ ሰዴት ሐኩመት ምን እለ ወኬን። አማንተ፣ አማን፣ አማንተ ያሲን፣ አማንተ። ለአዳም ሰሩ መሰል ሰኔት እንደ ገብአው ከሻቁ ህለው፣ ሳምዐነ ህሌከ? ለእጅትህዶ ህለው። ወገሌ ለአዳም ሄኒ፣ ያዕኒ፣ በደል እንደ እጅተሀደ ወሓጠጠ ለአዋቄ፣ ፋስ መርግ እንደ ገብአ፣ ከለ እበ ማል በዴ፣ ውብ ነፍሱ በደ ህለ። ወእሊ እግለ በርናምጅ ጠወሮት ናይ አዳም ሐርበሉ ሰህለማ። ሐርበሉ ሰዕቢ፣ ሐርበሉ ያሲን። እብ ፍንቱይ ሄ፣ እብ ፍንቱይ እሎም እግል ንሽቄ እባቱ እንደ ቤለው፣ ምን ባንክ ወመውል ማል እንደ ሰለፈው፣ እንደ ኢለአወቁ እበ እብ ርሖም ወእበ ማል ለበዱ፣ እግል ርሖም እት መሻክል ወእግለ ነፈር ለእግል ልትናፍዑ እንደ ቤለ ለልትደመኖም ህዬ እት ዕዳይ ከርዎ ህለው ያሲን። እለ ቀሻመት ወበዳተ ለሰሉፍከ፣ አይወ። እት ወቅቱ ሐቆ ኢበለስካሁ እተ መዋዒዱ ፈሀንኮ ፈጅር ማን ለርሕም ዲብከ ወመን ልትከበተከ? በደ ዐዚም ቱ ያሲን፣ በደ ዐዚም። እንተ እብ ሀደፍ ወመባጽሕ ትሰለፍ እንዲኮን፣ እምበል ሀደፍ ምን ዕዳይ እት ዕዳይ እግል ትእተ ኢትሰለፍ። አምዐና ህሌከ? አይወ። እሊ ህዬ ዔብ ቱ ያሲን፣ ዔብ። አዳም እብ ሀደፍ ወመባጽሕ እግል ልሰለፍ ወእግል ልትበገስ ሀለ እሉ። አብላ። እሊ ኢኮን ሕነ እብ ሀደፍ ምን ሸጌነ ተዐወትነ መለህይ። ማሻአላ ወትባረከላ። ዐቢ እለ እንተ ኖሱ እግል ርሕከ መሰል ሰኔት እንተ እትሊ በርናምጅ እሊ። እሊ ሽቁል እንደ ተአስተብድዩ ማል ናይ ባንክ አስተብዴካሁ ማሚ። አይዋ። አይዋ። ወከረ ሼኮ ሱግ ወሳልሕ ወብዝሓም እሎም ሸባብ ያዕኒ እለ ገበይ እለ እበ አውቀው ወሸቀው ወመሰል ሰኔት ጋብአም ሀለው። ወላ ኢኮን እም ሕሴን ታጅረት እንቀዋቅሐ ወልባስ ወሔሳስ ወክስረ ጋብአት ህሌት። ወጋህ ግባ ያሲን፣ ወጋህ ግባ እንተ አማኒ። አወል እትሊ ልትብል ህሌከ ያዕኒ እም ሕሴን ናየ ኢኮን ናይ ሕታቱ። አምዐና ህሌከ ባቢ። ወሐረ ሕነ ያዕኒ ለተጃረት ከረ እም ሕሴን ናይ 6 ወ70 እልፍ ሀተር በተር እሊታት ቱ ኢኮን ነህድግ ለህሌነ። መሻሬዕ ዐባይ ቡ ንታጀክ ምስልከ ህሌነ። ከፈት ረክበ ህሌከ ግራት ባልስ አብ ሕሴን፣ አብ ሕሴን፣ አይወ፣ አብ ሕሴን። አወል እንተ ለተጃረት ምየ ወለዐል ተአምረ። ተጃረት ሄኒ እብ ሰንቲም ተ ለትትበገስ። ሐረ ህዬ ተርቲብ ወሀደፍ ሳብት ለአትሐድያ። አይወ፣ ሳሕ ህቱቱ፣ ህቱቱ ያሲን፣ ህቱቱ። አይወ። አደመ ገድም ሕነ ያዕኒ እለ ሰልመ ብግስት ህሌት ሳምዕ ህሌኮ አነ። አነ ለእንስ ያዕኒ ምን እሊ ተጃረት ከረ ቤጭ ወክስረ እንደ ሐልፈ ያዕኒ ከሰብ ባንዳት ያዕኒ ቻይና ወዱበይ ኬን ውሰር እንደ እት ልብል ያዕኒ ሕነ ዐቂብ አብያት ወእግል እምኩም ማይ ውረዶ ኢትግንሐነ ፋራ በለ። ሰልመ ትበገሰት። ከረቢ ልስደያ። ሰማዕከኒ? አሰክ ሪሻይ መቲ፣ ምን ተሐውንመ አርወሐታ ትቀሬዕ መለይ። እታ ድህታታ ያሲን፣ አይወ። እታ ድህታታ። አይወ። ላኪን ሚቱ መስለከ ለመሰአለት እተ በገስ ይህሌት ያሲን። አይወ። ለህግያ እተ ነጃሕ ወመዋሰለት ቱ ለህሌ። አይወ፣ አነ ኖሲ አነ ካኑ እንደ ይባጽሓ አንቲ ሽቅል አነ ሻቂ ህሌኮ ሉግ ተሽቃይ ተሐደ ህሌኩ እሊታት እንደ ትበህላያ ምስል እም ሕሴን ክእሳት ወሐሸር እንደ ጋያ በስ አቤከ ልርኤ ረቢ ላቂስ በል በስ። እብ ትብል ህሌከ ማለት። እብለከ ህሌኮ ማሚ። አወለ ሺ ህቱ ያዕኒ ሕርሳቱ። አነ እም ሕሴን እሊ ለሽቁል ለአነ ፈከርኮ እቱ ወለእሉ ጣብጠት ህሌኮ። እቱ ክል ረእሱ ኢትግንሒ ወዘባይንየ ዲቦም ኢትተናተሪ ቴለተከ እሊ። እሊ ሼለል አድሕን። እለ ላተ አማናት ዲበ እንደ ትቃረነት ሐቆ ጌሰት፣ ሰማዕከኒ? ፈሀምኮ ሕድ ሕድ ግላ አትባክሳቱ። አደ በራ ትግባእ መና ከልብ አካን ብዕደት ለሸዋርያ ፋያ ለሸቁለ ብዕድ ትሪ። ስብሓን አላ ቃድር፣ ስብሓን አላ። ያሲን እንታመ በስ ለረአይከ እሊቱ። አይወ፣ ሚ? ያ ራጅል፣ እለ እድንየ ያዕኒ ባብ አረሕማን ዋስዕ ቱ ያ ያሲን፣ አልፍ ዱካን ፊ ከፍ አረሕማን ልበህል። አይወ። ማን አለ የከባል? አይወ። አደ በስ አነ ያዕኒ እሊ በተቅይም ለናየ ያሲን፣ መሰላ ብየማን ቱ ረቢ የማና ላ፣ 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 ላ። ሐዳር እለ ኢኮን። አሰልፍ ኩሉ ምን መን ትዳቤ ወእት መን ተአደቤ እግል ተአምር ወእግል ትፈክር ህሌት እግልከ። ወላሂ ገድም በስ ሕነ ምን ብሂልና ውድ ረቢ ልዋፈቀን እንሻላ። እንሻላ ረቢ ልዋፈቀን። ረቢ ልስደ ያዕኒ። አይወ። ተውፋቅ ልክሪ። አሚን። ስደይ በስ ስደይ ህና ደመጣሽ ቃልናኝ እንሂድ። መርሐባ፣ መርሐባ፣ ሼክ በሱፍ። እንተ ውዒልታችሁ ማለት። መርሐባ፣ كيف الحال؟ كله። ማለ እንተ ሚት ምን ሸሪከት ኪንግደም መዋልከ ወለ ምን መውል ሳላፍከ ያነ ሐተ ዶለተ በሰ አግቡይከ ቀየርከ ወአደብከ በደልከ ወወልፍከ ሐደከ ያነ ሐተ ዶል ድግ ተፍክነ ጨልቅ። ሰምዓኒ ያ ሼክ ሱቅ። አወል መውል ምን ኪንግዳም ወልዓለ ግናታ ነገለ ሰላክ። ሰሚዕ ሌከ? ሐሬ አዳም ሸቁል ሐቆ ቀይር፣ አግቡይ ቀይር ወእመሉ በድል። ጠቢዒ ቱ እሊ። እንታመ ለአያም ለምን መውል ሳላፍካኸ ጠብዕከ ቀዩር ዐለ። ስምዐኒ፣ ለናይለ ወለፍ ትብል ለህሌከ ህኒ፣ አነ ወለፍ ይሐደኩ። ለንሳል ለረዪም ወላ ዐድ ጃሓት ዲብ አካን ጀበነት እሊ አነ ወለፍ ኢኮኒኒ። ሼከሱ፣ አነ ምን ከራከ ትፈረኩ። ሰምዐኒ ሌከ፣ እግል ሃጁክ ወጅባን አለበ አካነ ነግለ ስላክ። አደ ለቅመተን ላቅም ሀሌነ። ወላ ቀይም ለቅመት ህኒ ለሐደገ በሕክመት። እንተ ለቅመትከ እንደ አብረድከ፣ ቀደም ለቅመትነ ኢትብጠር ንትወርከ ምኒነ ዐሌከ ለሼከሱ። ኦ ዘይድ፣ ዘይድ ምንጀ ሼከሱ፣ ሰብዕ ዶለተ ዲብ እሳት ምንዲ ትአተ ኢትትወረአነ። እዘ ለሕሰይ እንደ አዘምከ ምኑ፣ ምስልዬ ግመ እግል ትትዐወት ገአከ ምን ገብእ። ምስልከ ሑት ገሜከ ሼከሱ። ኩሉ ፋልሰ ገብአ ማይ ጠብሐከ ነግለ ስራክ። አደ ኦሮ ከብ ግቡይ ቅባለት ሕድ ነሐይ ሼከሱ። አርወሐቼ እግል እጀርብ ሐደ ሌከ ደምን ያሌከ። በስ፣ በገ ኢልትሐገ ሸይጣን ታብዕድ። ወትሐይስ ይሄ ምን በዕላ። እዝ እለ ጀማዐት ለምስለ እግል ትታጅር ተሐዜ ህሌከ፣ ኢተአምረ ወኢተአምረከ። ሰማዕነ ህሌከ? መለ ሆኒ ገዲሙ ወምድር ሐዲሱ ልብሎ። ወእንተ እለ ገበይ እለ ተሐይሰነ ሐቆ ትብል ህሌከ፣ መዓ ሰላመ ንትላገ ፊ ነጃሕ። ወላሂ መልሀይ ገዲሙ ወምድር ሐዲሱ ህግየ ዐባይ ተ። እሊ ሰብ እንሻአላህ ረቢ ሰብ አማነት ሊደዩ። ደሐን ቱ ረቢ ሀለ፣ ረቢ ብየ። ሼከ ሱግ ፋል ዐፋል ወረቢ አጥብሐከ ምንከ እንሻአላህ። ይቕሬታ፣ ዝደወልኩምሉ ዓሚል ቴሌፎኑ ኣጥፊኡ ኣሎ። እኔ ምን ብለላ? ከነቲቤ፣ እዞም ግልባ ስርቱ፣ ምኢደ። እዚ ልዕዳል ልድፍዕ ባህለቱ፣ ኩሉ ራሱ ይገብእ። ኣነ ይከስር። ኣዳም ኣሚን ሰለ እኩይቱ፣ ክናና ይገብእ። ኣያ፣ ብካ ከፍ በይንኪ ተሃጌኪ ወሐራቅኪ ክና። ሓልቶ፣ ሰማዕኪኒ? ሰማዕ ሌጠ ይኮን። ርእየካ ዐልኮ፣ ላኪን ለህገጊትኪ ክትብልኩም ዐልኪ ይትፈረገ እየ እንደ ይኮን። ደሕና ኣነ ሓልተይ ትሻቀሊ፣ ደሕና ኣነ። ከላ ሻቀል ሐኮ ይገብአ ፈክን በይንኪ ተሃጌኪ። ገለ በስ ሰትሪ ህሌኪ። ሓልቶ፣ ወለት መለየቼ ተካ ትረፉነ ግፍሊ ሰበት ለኢሻቀልኮ። ብዕድ ኢኮኒ። ከለመልህየትክ ደሐናቱ? ደሐንተ፣ ደሐንተ ሐልቶ። ደሐን ድገደም ክሳረት ክሌት። ደሐን። ሐልቶ፣ ሕልብየ። ግድም ሰኒ አሰርሕ መንበይቼ፣ ቡን እንደ ወደ፣ እግል ንትሃጀክ። ኢኮ፣ ኢኮ፣ ሕልብየ፣ አነ እሸፍግ እሌኮ። በስ አነ መምክን ቤለውኩ እግል እድሌኩ መጸኮ። ወኢንሻአላህ ተዓወትኩ። አልሐምድላህ ሐልቶ የተዓወትኮ። ቼክ ሀበውኒ፣ ወሽቅልከ አንብት ቤለውኒ። ወምነ መጽእ ለላ ሸህር የኒ፣ ድፍዒትክ ግድ አንብቲት ግድ ትድፍዕ ወላሚ ህሎ። አዘ እንቲ ግትስደይኒ ወገበይ ግትሓብሪኒ ሐዜክ እሌክ ሐልቶ። አሰናይ ተዓወትኪ ሕልብየ። ግድም ሞራኪ እት እዴኪ ወአርወየኪ እት ሐንቴኪ ለመሰላታ። እንቲ ውሽጣረትኪ ግድም። አብሽርኪ እግል ሕማቅ ኢኮን እግል አርኤኪ ግትትረይሒ ምንዬቲ በስ ሐልቶ። ሳልማ ለለአምር ገአኪ ምን ገብእ፣ ቅሩሽ ክም ረከብኪ ኖስኪ ሀደፍኪ ትትረስዕከ፣ ዕዳ ኢትትሸመሚ። አላ ዕዳ ኢትእሊ፣ በገ ግትረኢኒ እት ሐጪር ወቅት እብለኪ ህሌኮ፣ እንደ ካየትኮክን ንቅረት ኢፈገርኮ ምን ገብእ፣ በሊብ ስሜቼ ሰልማ ኢኮን ግትአምር። ንቅረት ፈገርኪ ምን ገብእ፣ ንጥረትመ ትገብእ ሕልብየ። አይወ። አዜ ብራሓ እብ ሑድ ሑድ አንቢቱን። በስ። አነ ደግም ግስኮ ደሐን ወዕሊ ሕልብየ፣ ደሐን ወዕሊ። ደሐን ወዕሊ። አይ ሐልቼ ጁከት፣ እት ዐወት ምስል እተ ይዐላን ምስለኒ ቀንአት። አላ፣ እለ ግሩሽ አዘ አነ ሚ ኢደየ? ግድም ሐልቼ ጁከት ተውድም ጸፍዐት ምኘ ኢኮን። ሚ ኢደ አነ ያ ረቢ፣ ሚ ኢደ? አይዋ፣ ዲብ ዘይት እንደ አተሰልኮ ምስሉ እግል እሽቄን ዐምጸ እግል ኢበሎት በስ። ምስሉ ለሐይሰኒ ኖሰ አነ። وين يا سلمى؟ مرحبا زايد. أهلاً وسهلاً. أخبارك؟ رحابك؟ الحمد لله، كيف لو؟ تمام. هذا شاهي يبل ببول. لا، لا، والله الحمد لله. شكراً، شكراً. ሻፍግ እሌኩ። ስምዒኒ ሰልማ፣ ለበርናምጅነ ልእሉ ቤለኪ፣ እንሻላ ሰበት ክትዩ። አይወ፣ ዲቡ ሰበትኮ ዛይድ ሐውየ። ቺርስ ያ አኺ፣ ዐለይከ አላህ፣ ወላሂ እንትሬክ። ላኪን ዛይድ፣ ሚ ደማነት ብነ? ደማነት ብነ። አወል ለውላድ መሊሃምናቱ፣ ወለግሩሾም ክም ውሒድ ልጥቀ። ለዋህ ገይሰት ምን ግቢ እለ ትመጥእ። አነ አደዛ ትብለኪ ሌከ ለግሩሸ፣ እት ካልኣይ ዕጽፍ ትገይሰለ። ያ ሰላም። ከበርናምጆም ሚት ወምን ልቡለ ስሜት? ለበርናምጆም ክብ ልቡሉ። ክብ። ክብ። መና ምድር ሐቲ ዶል እተ 10 ነሳክ። አደ እንተ 10,000 ሀበቼ ኢለገ፣ እብ 20,000 መጠ። እስከ ወላ በዛይ ትኽእል። ጃላ ዋላ ብለክ። እት ልምግሳየት አነ እብ ዕጽፍ 20,000 መጠ። 20። ከይ ጽንሓ ንድፍዕ ክንጽክር በላት። እንከ ዛይድ ሐውየ። አይወ። አዜ ኬነይት ዕዳየ እግል እፍደ ሰበቱ፣ እተ ሸህርየ ለ10,000 ተሀይበኒ። አብሽርክ፣ አወል ሰልመ ባትከት ክም ስመ እንተ ያኸ። እሊ ማትቀራቃብ ውሊታት ርኤኪ፣ እግል ከርሓልቸ ጅውከት ድሙ። አደ ዛቱ ብለኪ ለኩም። እለ ደርበት እለ እንደ እግል ኢትሐለፈኪ። አይወ። እለ ደርበት እለ ጠዋል እግለ ተዕርያት። ሰኖ ዴከ ዛይድ ሐውየ፣ ላኪን ረቢ ልስዴከ ዛይድ ሐውየ። አሚን። አዜ ኬነይት አማነትከ በስ ይትአኸር ምኒ። ላ፣ ላ፣ አብሽርክ፣ አብሽርክ። ደሓን፣ ደሓን፣ ህታት፣ ህታት። 10፣ 10፣ 10። ህታት፣ ቻው። የላ፣ ደሓን ወዓሊ። ባይ። ነጃት! ኦ ነጃት! ያ ሐሮ። እንደ ሐቶ ዶል ነይ። ሚቱ? ናይ ብላ ባኬት ገሰይ። ገሰይ። ኩንት ሐሮ። ላ፣ ላ፣ ባ፣ ደሓንቱ፣ ደሓንታ የቡክ ምሽክለት ለቡ። ኬን ዐድ እግል ጋንሕ ወጀርዲን እግል ጋንሕ እግል ኢጊስቱ። አሜነ ሌክመ። አደ እንት ክመ ኩል ዶል ወድየል እንደ ኬለልክለን ዐድ ለክመን ወዐድ አብጥሐን ለትብሊኒ። እለን እግል ለክም ምንክን ደቤቱ። አረ ለዐድ ገድም ክመ ለኢቀዌኪ ዳሑኪ እሉ አምረት ህሌኪቱ። አስክ ሕነ ወእንቱ ኩልነ ያኒ ረቢ ለህቤናተ እንደ ጠባጥነ ነትሓበሩ ለፈራህ። ገሌታይ መትሐራረኪ ገብእ እሎም እሊ ለዘ ተህይቦምቱ። ያይ ወለት እንቲ ምገእክ በዲር ያኒ ኖስክ ተትበክሲኒ ውለን እግል ዐድ ለክመን ትብሊኒ ምን ዐልኪ? ሓሎ ሳምሑኒ። ከም ዮም ኻልጠት ይአናኒ። ያይ ወለት ከመ ትረክበሌክ እንቲ። ሚቱ ሳምሑኒ ልቡሉ ሚ ወዴኪ? ሰላዲ አለቡ ጎይ ሓሎ። ሰላዲ አለቡ ጎይ። ወለ ሰላዲከ ጌሰት ሰረቀት ሚ ምገእክ? እዴን ፈድየኳ። ሚ ዴን ቱ ልትብለ ህሌኪ በልዬ? ምን መን ደየንኪ ወእግል ሚ ደየንክዩ ልዴን? አነ ይደየንኩ ሓሎ። ወለይ መልሄቼ እግላ ደመንኮ ወተጠልመተኒ። ዲብ ሚ ደመንክየ በልዬ? እት መክተብ ምስለ ሸቂ ሓሎ። ወዓጂ ሕጉዛም ሰበት ህለ። ምነ መውል እግል ሰለፍቲ ወእንቲ ደመኒኒ ቤለተኒ። ወአነ ደመንኳ። ምነ ማል ደየንኳ ለሰላተ ነሰተ እለ ሐምስ ሸህራቱ። ጠልመተኒ። ወእግል ድፍዒ ቤለውን ሓሎ። ወለ ካልኣይ ሸህርዬ ቱ ምን ማሄቼ ቀርጩ ምን ህለው። ከህታይ አነ ዐዳይ አካንቱ ዐዳይ አምሮ ወመስከበ እሼቱ። አዳም በለ ጋይሽ ለዐልቱ። ላኪን እንሰ ቤት እጀር ነበር ዐለት። ላይ ጋሽ ለዐልቱ። ከሰበብ በዳሀ ሚ ቱ ኢደሌኪ? ወሐቆ ቃርጫ ሀለው ታመ በዐል ማህየት ተማም ምነ ማህየት አፎ ኢቃርጮ? ሰበብ በዳሀ ኢደሌኮ ሓሎ። ላኪን ምነ አወል ሸህር ሰላዲሀ ቃርጫ ምን ሀለው። ከቤተ ትከበቲ፣ ትከበቲ። አበ ያነ ምን ግሊ ሙት እተው ምን ግሊ ተታትሀደሌ ገለ ሕፍረት እለ። እደ ኖስ ብርድ ትቀረት። ኸላስ። ሐቆ ረበሐክ መ ምትወዲ። ሐረ ያኒ እንቲ ልእሉ ትደመነ አስሉ ወፈስሉ እግል ተአምሪ ዋጅብ ምን አልዋጅባት። አደ ልእሉ ዋድየት ህሌኪ ኸጠእ ዐዚም። ወለ ግሩሽ ህተ ኩለ ከም ተ? 12,000 ተ። 12,000? ጀለ ጀላልከም ወረ። ከበሊኒ ያኒ እንተ እዘ እግል ሰነቴን ወደግደግ ፊ 600 ዕዳይ ናይ ጸርኪ እሉ እግል ትድፍዒ ቱ። እለ ምን ገብእ ረቢ ሔል ወደቅብ ለበኪ። ሔል ወደቅብ። ኖስ ያኒ ደርስ ገብእ እግልኪ ድፍዒ። ድፍዒ ሰኒ ገእኪ። ሓሎ። አነ መቅደም እለ ስልፍት ዐልኩ ማሚ። ወነጃሕኮ እተ እንቱመ ተአምሩ ማሚ። ዛት ለወለትታት አድምንቼ ዐለት። አዜ ላኪን ጠልመተኒ። አይ፣ ሱብሓነላህ፣ ቃድር ይሁን ምን ኮርተ ለማ፣ ሕነ ምን ባስር ምን ይዴ፣ እ? ወምን እስዴ ክፎ? ሰላም ዐለይኩም። መርሐባ፣ መርሐባ፣ ዐለይኩም ሰላም። መርሐባ ያሲን፣ መርሐባ፣ መርሐባ፣ መርሐባ። መርሐባ፣ አርሕብ እያ፣ አርሕብ ገሴ። ረሓብ ንበሩ፣ ከበድ ረሓብ ንበሩ። ድሁይ ሰላም፣ ዐይለት ማሻአላህ፣ ማሻአላህ። መላይ ሐዳር። እግል ደሐን መጠኩ። እና ደሐን ልግባ እንሻአላህ። እለ ህጣን ዳይን። ለእግሩሸ ሰሉፉ እበ ምቅናጡ ቀውይ ሀላ። ሰማዕከኒ? ወለሰበ በንክል ምኖም ሰለፈ ህዬ ለወረገተ ድፍዕየት ድብየ ክም ጠዋ። ከቱ ያኒ እንዳ ይደፍዕ ክልኤ ይዋዳ ሀለ። አገላ ሰለስ ወሬሕ ወአርበዕ ወሬሕ ወስዋዳ ሀለ። ወለእግሩሽ ኖሰ ናይ ሰልማ ምስሉ ዐለ ቤሎ። ምን ትብል ምን? አይወ። ቃል ዋላ ትግባእ ትከለ ቆምላ። ወተላ ምኑ ለቆምል ስብሓንላህ ቃድር። እሊ ትሉልም ፈርሐልና ያሲን። እሊ ትሉልም ብልዓልና። አነ ኖስ ያኒ እሊ ሽፍርዬ ቱ። እለ ለወለት ለሕቼ። መን? ነጃት? ነጃት፣ አይወ። አይወ። እግል ሐተ መስንያተ እለ እንደ ደመነት ከዲብ ተልተለት ክሪት እሊ። ዲብ ተልተለት። እንታመ ገድም ያኒ ሐቆ ተሐከመት እትከ። በስ ዕዳይከ ድፋዕ ያሲን፣ አየ መፈር አለቡ። መለይ፣ አነ ላኪ በዲር እብ ዋጅብ እሸጌ ህሌኮ ወሰኒ እገይስ ህሌኮ እንደ ቤለ ሰእየት ሃይብ ዐለ። ወአደ ላኪን ገበይ ሰእየት ርእቱ ይህሌኮ። አደ ቆፎ ኒዴ። በስ ምግት ሂደ ወምግት ትባስር ያሲን። እተ ኖስ ብርድት ቀረተ። እንተ አወል ያኒ ትርአው ሰምዕ ያሲን። ዛይድ እሉ ይደመንከ። ዛይድ ቆየቱ ብከ። አደ በስ ያኒ ሐቆ ጀሬት ምንከ። ድፋዕ ዳይከ በስ ዳይከ ድፋዕ ይበረብልስ ዴከ። ፈርደት ብላይከ ያጣበት ልብል ዐለ፣ ፈርደት ብላይና አጥባወጥ አለ። አደ ግድም ረቢ ፈተየ ዲብና። ምነ እሎም ፈርሕ አነ ኢፈገርነ ጣይሆ ከዳይኖ ፈርሕ። አይ ወረ፣ ረቢ ልስደ በስ፣ ረቢ ልስደ። ወላስ ብርድት ቀረት ተዳሙ ወንድ። ሼክ ሱቅ። هلو ሼክ ሱቅ፣ هلو. هلو زايد ለታጅር يا أخي، كيف الأمر يا أخي؟ መለይ አምር ኬለማ እብለከ ሌኮ። ሰብ ሞባይሎም እሉ አደው ምንዬ ወተሐለልኮ ምድር ወሰማእ ተሐዴኮም እት ሐተ አካን አቤኮ ረክቦም። ዐሌከ ለሼክ ሱቅ ዕንዋን ብዕድ ምን ተአምር ዕንዋን ሀበነ ዐሌከ ለሰብ እኩይ ዋዲ ሀለ እብለከ ሌኮ። አነ በገ እግሎም የእምር ወዕንዋኖም የእምር ወእግልከ የእምር። እሎም ጀማዓት በዲር ተሓገሎም እቤለከ። ወእንተ ሄኒ፣ አነ ወእንተ ኦሮ ተከብ እትጅሁ ቅባላት ሄድ ለሐይሰነ ትበ ማሚ። እዘ ቅባላት ሄድ ለሐይሰነ ተሓገለነ ዐሌከለ። ሼክ ሱቅ ሐሰብከን ዐሌከለ እብለከ ሌኮ ማል አዳም ልኩማም ምን የለው። ሰልመ ዓመት ተው ዮም ዓመት ዓመታ ቤግ ተሓልፋቱ እብለከ ሌኮ ሼክ ሱቅ። እግሎም የእምር ወእግልከ እብለከ ሌኮ ማሚ። በዲር ምሽ ሕደጎ ቤለከ እዘ ተሐዝዮም ህሌከ ምን ገብእ። እተ አካናት አስጃን እቱ ዛይሮም ስጁናም ሀለው። ሸቅል ቄር ቃኑን ሸቀው ወዐረባቶም ገለመው ህቶምመ ስጁናም ሀለው። አማ እታ ማል ናይ ሰልማ፣ አነ ኖአሸ ከፎ ክምሰል አፈግሮ ምንከ በስ አምር አነ እግል እትሓሰበከ ቡቱ። አይዋ። ስጅን? ያኸ ስጅን አነ ምን ብዬ ዲቦም ያኸ ስጅን እገይስ። ስምዓኒ ዋላ እንሻላ ተአዳሞም እንደ ግስኮ ልጅማዓትኩም ክነ ወደውኒ ማልያ ሸዓተሮ እንደ ቤልኮም ተአዳሞም እግል እጊስ አዳሞም ምን ተአምር ዕንዋን ሀበና ዐሌከ ለሼክ እሱ። ደሐን፣ ደሐን፣ ደሐን። ጸበሮም ስጅን ሀለው ማሙ ክምሰል ፈግረው ገሌታ ረክበውከም እንጌ ለህቡከ አሰራራተ ከሳረት ሐር ለአትዋጀህና አምላክ አልና ማይ። ያላ፣ ዴ ረሳልናከ። ገፍለ? ካረጅ፣ ካረጅ፣ ካረጅ። ካረጅ ንሽቀህ ዳጋና ምን ፈድለክ። ሐውለ ወለ ቁወተ ያ አኺ። ነፈር ብዕድ ምን ሀለ? ነፈር ብዕድ፣ ነፈር ብዕድ፣ ነፈር ብዕድ ምን ሀለ? ላ ሐውለ ወለ ቁወተ ኢላ ቢላሂል ዐዚም። ያው ሚ ተተትከሬካነ ያ ጀማዓተል ኸይር። ኢንሻአላህ። አዚ ሓሽም በስ ሚ ይገይቱ። ምን አይነት ጽሑፍ ግፋ ትገብእ? ወይነ ዝም እኮ ወይ። ሰላም ዓለይኩም። መርሐባ፣ መርሐባ ሃሽም። كيف الحال؟ መርሐባ። ቤት ምገበ ክትበክል ለክ ደሓንኪ? ሃሽም ወይ። ለኮምኮ፣ ለኮምኮ እካ። አነ መሽጡፈት፣ አነ ኩሉ መሽጡፍ እታለ። እሎም ሰብ ባሕረ ጠንደት በልዓው፣ ክግልየ በልዓው። ወይነ ዘመትኮ ወቀወይኮ። አዑዝ ብልላህ። አነ ወላ ሐተ ጋቢ ኢሌኩም። ወእንቲ ማ ሐበት ጋበት ኢሌክ ሰልማ። ግሩሽኪ ቅማር ተልሂክ እባ፣ ወተ ቅማር በላዕኪ። እዚ እንቲ ወለፍ ናይ ቁማር ሰበት ዐለ እግልኪ፣ ወለፍኪ አፍገርኪ። ምን ብኪ ተበኬ ያኺ? ሃሽም ይስተር ጀግና አነ ተለሂ ኢሌኮን፣ ምር ገባት ምኜ። አዘ ምን አንተ ሀምጸኮ ግልጽ ፋቱ። ለሓል ምስልየ ሀለ በሰር አነ አምር እክሌኩ። ከሰኒ ሃሽም አስለኒ በስ ደላ ቤልካ ንግሊ ዴት ሚ ተለበሰርካ። ቃኑን የእምር ምን ጀሪመት ሕሪት ወዴኒ። ኦር ነፈር ምንየቱ ቅማር ሐቆ ተልሀ፣ ከሐቆ ትባልዓ፣ ሚ ወዴ? እንተ ሚ ወዴ ሃሽም አስለኒ እንተ። በስ እዴሁ ኢለይብ። ደሀቡ እንደ አዝባ ማሉ በልስ ወዕዳዩ ይፈቲ። ደሀቡ? አይወ፣ ዳማ አለብኪ ምን ገብእ፣ ልባስኪ እንደ አዝቤኪ፣ ዐፍሽ ቤትኪ እንደ አዝቤኪ፣ ዕዳይኪ ትብደህ ሀለኪ። እግልሚ፣ እንቲ ለወዴኪ ጀሪመት ኖስኪ ትተሐመልያ። ሃሽም፣ ሐሰብ ኮይ ትተልሄኒ፣ ትተርጀግኒ።